ନାନୀ, ଏଇ ପିଜାଟା କାଟିଆ, ପନିକିଟେ ଧରନା। ସରି ଫ୍ରେଣ୍ଡସ୍, ତ ମୁଁ ଚକୁ କହିବା ଜାଗାରେ ପନିକି କହିଦେଲି, ତ ମାଇଣ୍ଡ କରିବେନି। Hello friends, welcome back to my channel Creator Rahul. Jay Jagannath, very good morning, happy Sunday. ତ ଆଜି ସଣ୍ଡେରେ ସଂକ୍ରାନ୍ତି ପଡ଼ିଛେ, ମାନେ ବୃଷ ସଂକ୍ରାନ୍ତି ପଡ଼ିଛେ। ସୋ ଫ୍ରେଣ୍ଡସ୍ ମାନେ, ଆପଣମାନେ ଭଲରେ ଥାଉନ୍, ଜଗନ୍ନାଥ ପ୍ରଭୁ ଆପଣଙ୍କୁ ଭଲରେ ରଖିଥାଉନ୍ ଘଣ୍ଟ ଗୁଡ଼େଇକିନା। ସୋ ମୋର୍ ଭାବିଲି ଯେ ଆଜି ଗୁଟେ ଛୋଟ ବ୍ଲଗ୍ଟେ ନେଇକରି ଆଜି ଆସିବି। ସୋ ଆଜି ବ୍ଲଗ୍ରେ କିଛି ଇଣ୍ଟରେଷ୍ଟିଂ ମଜା ମସ୍ତି ଅଛି। ସୋ ଆଜି ବ୍ଲଗ୍ରେ ମୁଇଁ ଟିକେ ଘରକେ ଯିବା ଲାଗି ବାହାରିଛେ, ଯେହେତୁ 15-20 ଦିନ ହେଲାନ ଘରକେ ନୁହେଁ ଯାଏ। ତ ଆଜି ଘରକେ ଯିବା ଲାଗି ଟିକେ ବାହାରିଛେ, ସେଥିପାଇଁ ଟିକେ ଖୁସି ବି ଅଛେ। ସୋ ଘରକୁ ଗଲା ପରେ ଭଞ୍ଜା ଭଞ୍ଜିଙ୍କ ସହିତ କିଛି ମଜା ମସ୍ତି ଆର୍ କିଛି କଥାବାର୍ତ୍ତା ହେବି ଆଉ କିଛି ଟାଇମ୍ ସ୍ପେଣ୍ଡ କରିବି। ଆଉ ଦିଦି ଜିଜୁଙ୍କ ସହିତ, ତା ସହିତ ବି ଟିକେ କଥାବାର୍ତ୍ତା ଅଛି, କିଛି ଟାଇମ୍ ସ୍ପେଣ୍ଡ କରିବି ଆଉ ମଜା ମସ୍ତି କରିବି। ଆଉ ଭଞ୍ଜା ଭଞ୍ଜିଙ୍କ ପାଇଁ ଗୋଟେ ଛୋଟ ସ୍ମଲ୍ ଗିଫ୍ଟ ଅଛେ, ମାନେ ସରପ୍ରାଇଜ୍ ଅଛେ, ସେଇଟା ଏବେ ମୁଁ କହିବିନି, ସେଟା ଇଭିନିଂରେ ଆପଣମାନେ ଦେଖିପାରିବେ, ଜାଣିପାରିବେ ମୋର୍ ଭିଡ଼ିଓ ଥ୍ରୋରେ। ସୋ ଫ୍ରେଣ୍ଡସ୍, ଆଶା କରୁଛେ ଯେ ମୋର୍ ଚ୍ୟାନେଲ୍ କ୍ରିଏଟର ରାହୁଲକେ ଜରୁର ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ ଆର୍ ବେଲ୍ ବଟନ୍କେ ଦବାବା ଲାଗି ନାଇଁ ଭୁଲବେ। ତ ବେଲ୍ ବଟନ୍କେ ଦବେଇ କରି ଅଲ୍ ନୋଟିଫିକେସନ୍କେ କ୍ଲିକ୍ କରିଦେବେ, କାହିଁକି ନା ମୁଁ ଯୋଉ ନେକ୍ସଟ ଭିଡ଼ିଓ ପୋଷ୍ଟ କରିବି, ସୋ ଆପଣମାନେ ଭିଡ଼ିଓ ଦେଖିପାରିବେ। ତ ମୁଁ ଯାହା ବି ଭିଡ଼ିଓ ପୋଷ୍ଟ କରିବି, ଆପଣମାନେ ବେଲ୍ ବଟନ୍କୁ ଦବେଇଲେ ଦେଖିପାରିବେ, ମୋ ନୋଟିଫିକେସନ୍ ଆପଣଙ୍କ ପାଖକୁ ପହଞ୍ଚିଯିବ। ସୋ ଫ୍ରେଣ୍ଡସ୍, ସେତିକି ପର୍ଯ୍ୟନ୍ତ ମୁଁ ରହୁଛି। ବର୍ତ୍ତମାନ ମୋ ଡ୍ୟୁଟି ଟାଇମ୍ ହେଇଗଲାଣି। ସୋ ମୁଁ ଡ୍ୟୁଟି ବାହାରିଲିଣି ଯିବା ପାଇଁ। ମୁଁ ଟିଫିନ୍ ବି କରିସାରିଲିଣି, ସବୁଦିନ ଯୋଉଟା ଖାଏ, ନେକ୍ସଟ ଭିଡ଼ିଓରେ କହିଥିଲି। ସୋ ମୁଁ ଛତୁଆ ଖାଇସାରିଲିଣି। ସୋ ଆଜି ଡ୍ୟୁଟି ଟାଇମ୍ ହେଇଗଲାଣି, ମୋ ଡ୍ୟୁଟି ଏବେ ବାହାରି ପଡ଼ିଲିଣି। ସୋ ଇଭିନିଂରେ ଦେଖା ହବା ଫ୍ରେଣ୍ଡସ୍, ବାଏ ବାଏ। ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ବର୍ତ୍ତମାନ ଟାଇମ୍ ତ 1-2ଟା ପାଖାପାଖି ହେଇଗଲାଣି। ସୋ ଆମେ ଆଜି ଯାଉଛୁ ସୋନପୁରର ରାମେଶ୍ୱର ମନ୍ଦିରକେ ପ୍ରସାଦ ସେବନ କରବା ଲାଗି। ତ ମନ୍ଦିର ଏଠୁ ଆଉ ହାଫ୍ କିଲୋମିଟର ଅଛି। ଏଇଟା ଆମେ ବାଟରେ ଟିକେ ଅଟକି ଗଲୁ, ଭାବିଲୁ ଯେ ଭିଡ଼ିଓ ଟିକେ ସର୍ଟ ଭିଡ଼ିଓ କରିଦେମା ମନା। ସୋ ଏଇଟା ମୋର୍ ସାଙ୍ଗରେ ମୋର୍ ସାଙ୍ଗ ଜଣେ ଅଛନ୍, ଦେଖୁନ୍ ଆଦେ, ସେ ତାଙ୍କର ଇଣ୍ଟ୍ରୋଡକ୍ସନ୍ ନିଜେ ଦେବେ। ତ ଟିକେ ଦେଇଦିଅ ତମ ଇଣ୍ଟ୍ରୋଡକ୍ସନ୍ ସାଙ୍ଗ। Hi, I am Vicky. ତ ଆର୍ କିଛି କାଣା କହିବ କେଁ ପାର୍ଟନର, ଟିକେ କହିଦିଅ। ହଁ, ଆମେ ଆଜି ଆସିଛୁ ଏଇ ସଂକ୍ରାନ୍ତି ବେଲେ ବାବା ରାମେଶ୍ୱର ପ୍ରସାଦ ପାଇବାର୍ ଲାଗି ଆସିଛୁ। ସୋ ତାଙ୍କର କହିବାର ମାନେ ଆଜି ଯେହେତୁ ମାନେ ସଂକ୍ରାନ୍ତି ଅଛେ, ତ ଆମେ ଆଜି ଆସିଛୁ ସୋନପୁରର ରାମେଶ୍ୱର ମନ୍ଦିରକେ ଏଇଟା ପ୍ରସାଦ ସେବନ କରବାର୍ ଲାଗି। ସୋ ଭୋକ ବି ଲାଗିଲାଣି, ଟାଇମ୍ ଏବଭ ହେଲାଣି, ତ ଆମେ ଯାଉଛୁ, ମନ୍ଦିର ପାଖକୁ ଗଲେ ଦେଖଉଛୁ। ଇନେ ରଖ ଗାଡ଼ି। ସୋ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଏବେ ବର୍ତ୍ତମାନ ଆମେ ରାମେଶ୍ୱର ମନ୍ଦିରରେ ପହଞ୍ଚି ଯାଇଛୁ। ତ ଏଇଟା ଆମର ସାଙ୍ଗ ଘରେ। ତ ଦେଖିପାରୁଥିବେ ବର୍ତ୍ତମାନ ଆଜି ରାମେଶ୍ୱର ମନ୍ଦିରରେ ବହୁତ ଭିଡ଼ ରହିଛେ ସଂକ୍ରାନ୍ତି ଲାଗି। ତ ଦେଖୁନ୍, ଆଦେ ରାମେଶ୍ୱର ମନ୍ଦିରରେ ପହଞ୍ଚି ସାରିଲୁଣି। ସୋ ଏବେ ଆମେ ମନ୍ଦିର ଭିତରକୁ ଯାଉଛୁ ଭୋଗ ଖାଇବା ପାଇଁ। ସୋ ଦେଖଉଛି ବ୍ୟାକ୍ କ୍ୟାମେରାରେ। ସୋ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ମନ୍ଦିର ଆଜି ବହୁତ ଭିଡ଼ ଅଛେ ସଂକ୍ରାନ୍ତି ଲାଗି। ଏବେ ଦେଖିଦଉନ୍। ଆଜି ବୃଷ ସଂକ୍ରାନ୍ତି ଅଛେ, ଦେଖିପାରୁଥିବେ ମନ୍ଦିର ବହୁତ ଭିଡ଼ ରହିଛେ। ହଁ, ଚପଲ କେନେ ଥିମା ନା? ତ ଦେଖୁନ୍ ଫ୍ରେଣ୍ଡସ୍, ଆରେ ଏଇଟା ଆମର ରାମେଶ୍ୱର ବାବାଙ୍କର ମନ୍ଦିର। ତ ଭିତରକୁ ଯାଇକରି ଦେଖଉଛେ ମନ୍ଦିର ହେ। ଆରେ ଦେଖୁନ୍। ତ ଖରା ତ ବହୁତ ହଉଛେ ଫ୍ରେଣ୍ଡସ୍ ମାନେ। ତ ଏବେ ଆମେ ଭୋଗ ଖାଇବା ପାଇଁ ଯାଉଛୁ। ତ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଏବେ ଆମେ ଭୋଗ ଖାଇବା ପାଇଁ ବସିଲୁଣି। ତ ଏବେ ଭୋଗ ଖାଇଦେବୁ, ତାପରେ ପଳେଇବୁ ଡ୍ୟୁଟିରେ। ଦେଖିପାରୁଥିବେ ଆମର ସାଙ୍ଗ ଗୁରେ କଥା ହଉଛନ୍, କଥା ହେଇସାରିଲେ ଭୋଗ ଖାଇବୁ ଆଉ। ତ କିଏ ଖାଇବେ, ଜଲ୍ଦି ଜଲ୍ଦି ପଳେଇ ଆସନ୍ତୁ। ବାଏ ବାଏ, ଇଭିନିଂରେ ଦେଖା ହବା ଫ୍ରେଣ୍ଡସ୍। ତ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଇଟା ଆମର ମହାନଦୀର ହନୁମାନ ମନ୍ଦିରଟା, ମାନେ ମନ୍ଦିରର ଘାଟ ସେପଟେ ଅଛି। ତ ହନୁମାନ ମନ୍ଦିରଟା ଏଇଟା ଦେଖିପାରୁଥିବେ, ଏଇଟା ନଦୀ ମନ୍ଦିର ଘାଟଟା। ତ ଏଠାନେ ଆମର ଏଇଟା ମହାନଦୀ ଆର୍ ତେଲ୍ ନଦୀ ଦୁଇଟା ସଙ୍ଗମ ହେଇଛେ। ତ ଦୁଇଟା ମିଶିକରି ଏଇଟା ବହୁଛେ। ତ ଦେଖିପାରୁଥିବେ ଏଇଟା ମନ୍ଦିରଟା, ଏଇଟା ବର ବୃକ୍ଷଟେ ଅଛି। ତ ଏଇଟା ମନ୍ଦିରର ପଛ ସାଇଡଟା ଦେଖିପାରୁଥିବେ। ତ ଦେଖୁନ୍ ଆରେ ଫ୍ରେଣ୍ଡସ୍, ବର ବୃକ୍ଷ ତ ବହୁତ ବଢ଼ିଆ ଲାଗୁଛେ। ଆଉ ଦେଖୁନ୍ ଆରେ ମନ୍ଦିର ସେପଟେ ଅଛି, ହନୁମାନ ମନ୍ଦିର। ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ। ମୁଇଁ ଆଜି ଆସିଛେ ଇଟା ରାମେଶ୍ୱର ମନ୍ଦିରକେ ଭୋଗ ଖାଇବାର୍ ଲାଗି। ତ ଦେଖିପାରୁଥିବେ, ଏଇଟା ଆମେ ମନ୍ଦିର ପଛଆଡ଼େ ଅଛୁ, ବରଗଛ ତଲେ। ବହୁତ ବଢ଼ିଆ ଲାଗୁଛେ, ବହୁତ ଏନ୍ଜୟ କରୁଛୁ। ତ ମୋର୍ ସାଙ୍ଗ ସାଙ୍ଗରେ ଆସିଛୁ, ସେ ଭିଡ଼ିଓ ସୁଟିଂ କରୁଛନ୍। ତ ମୁଇଁ ଟିକେ ଭାବିଲି ଟିକେ ନଖରାମି ଟିକେ କରିଦିଏ ଟିକେ। ତ ବହୁତ ବଢ଼ିଆ ଲାଗୁଛେ, ଏଠାନେ ଆମେ ବହୁତ ଏନ୍ଜୟ କରୁଛୁ। ଆର୍ ଏଇଟା ପାଖରେ ବି ମହାନଦୀ ଅଛେ, ଦେଖିପାରୁଥିବେ। So finally friends, good evening. ଏବେ ବର୍ତ୍ତମାନ ଟାଇମ୍ 5:30, 6ଟା ପାଖାପାଖି। ସୋ ମୁଁ ଆସିକିନା ପହଞ୍ଚି ଯାଇଛି ସୋନପୁରର ରୟ ଫୁଡ୍ ପ୍ଲାଜାନେ। ତ ପିଜା ଗୁଟେ ଅର୍ଡ଼ର ଥିଲା, ତ ନବାର୍ ଲାଗି ଆସିଛେ। ଭିତରକେ ଯାଉଛେ, ଦେଖୁଛେ ପିଜା ହେଇସାରିଲାଣି ନା ନାଇଁ କମ୍ପ୍ଲିଟ୍ ଅର୍ଡ଼ର। ସୋ ମୁଁ ଭିତରକୁ ଦେଖୁଛି, ବ୍ୟାକ୍ କ୍ୟାମେରାରେ ଦେଖୁଛି। ଆଜି ସଣ୍ଡେ ଲାଗି ସବୁ ଦୋକାନ ବନ୍ଦ ଅଛେ, ଖାଲି ଗୋଟେ ଦୋକାନ ଖୋଲା ଅଛେ। ତ ଦେଖୁଛେ ଭିତରର ଭିଉଟା। ତ ଭାଇ, ମୋର୍ ପିଜା ଅର୍ଡ଼ର ସରଲାନ? କାଇଁ ଗଲେ ଅନିଲ ଭାଇ, ସୁନୀଲ ଭାଇ କାଇଁ ଗଲେ? କହିଥିଲି, ମୁଇଁ ଆଗରୁ କହିଥିଲି। ସେନେ ଅଛି ଆରୁ ଚଲ। ସୋ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ଏଇଟା ବର୍ତ୍ତମାନ ରୟ ଫୁଡ୍ ପ୍ଲାଜାନେ ଅଛେ। ପିଜା ଗୁଟେ ଅର୍ଡ଼ର ଥିଲା, ତ ନବାର୍ ଲାଗି ଆସିଛେ, ତ ଏବେ ଘରକୁ ପଳେଇବି। ଦେଖିପାରୁଥିବେ ଏଇଟା ଷ୍ଟୋରଟା। ଇଟା ଦେଖିପାରୁଥିବେ, ଆମର ଦାଦା ଜଣେ ଇନେ ଅଛନ୍। ଇଟା ଏମାନଙ୍କୁ କହିଥିଲି ପିଜା ଲାଗି, ତ ପ୍ୟାକିଂ କରୁଛନ୍। ଇସ୍, ଆସ ଟିକେ ହୋ। ଇସ୍, ଚଲବା ଯେ, ଆସ। ଜଲଦି ପଲେଇ ଆସ, ତୁମକେ ଟିକେ ଭିଡ଼ିଓ ସୁଟିଂ କରିବି ତ, ଏନେ ତ। ସୋ ହ୍ୟାଲୋ ଫ୍ରେଣ୍ଡସ୍, ବର୍ତ୍ତମାନ ମୋର ପିଜା ପ୍ୟାକିଂ ହେଇ ସାରିଲାଣି। ସୋ ଏବେ ମୁଁ ଘରକୁ ଯିବା ପାଇଁ ବାହାରିଲି, ଘରେ ଗଲେ ଦେଖା ହବ। ନେକ୍ସଟ ଭିଡ଼ିଓରେ ଦେଖା ହବ। ତ ସେ ସାଇଡରେ ଦିଦି ଜଣେ ବି ଆଗେ ଅଛନ୍, ଦେଖୁନ୍। ସୋ ଏଇଟା ଦେଖିପାରୁଥିବେ, ପେଟିସ୍ ଆଇଟମ୍ ଅଛେ। ତ ମୁଁ ନେଇଛି ମସରୁମ୍ ପେଟିସ୍ ତିନିଟା ନେଇଛି, ଆଉ ଦିଟା ପନିର ରୋଲ ଦିଟା ନେଇଛି। ପ୍ୟାକିଂ କଲ? ଦିଦି କାଣା କହିବେ? ଦିଦି ଗୋଟେ ଲାଜେଇ ହେଇଯାଏସନ୍। ସୋ କେକ୍‌ର ଭେରାଇଟି ବି ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ବହୁତ ବଢ଼ିଆ ବଢ଼ିଆ କେକ୍ ଅଛେ। ଦାମଟା ହେଲା କି ଟିକେ ବିଲ୍ କର ତ, କେତେ ହେଲା ଯେ? ଫାଇନାଲି ଫ୍ରେଣ୍ଡସ୍, ବର୍ତ୍ତମାନ ମୋ ପିଜାଟା ନେଇ ଆସିଛେ, ପାର୍ସଲ ନେଇ ଆସିଛେ। ଏଇ ଦେଖିପାରୁଥିବେ, ଏଇଟା ଭଣଜା ଭାଣିଜୀଙ୍କ ପାଇଁ ଗୋଟେ ଛୋଟ ସରପ୍ରାଇଜ୍, ସ୍ମଲ୍ ଗିଫ୍ଟ ଗୋଟେ। ସୋ ଏବେ ମୁଁ ଘରକୁ ବାହାରିଲି, ଘରେ ଦେଖା ହେବା। ତ ବାଏ ବାଏ ଫ୍ରେଣ୍ଡସ୍ ମାନେ। See you, take care. 20 kilometre travel କରିକିନା ଏବେ ଘରେ ପହଞ୍ଚିଗଲି। ତ ଏବେ ଯାଉଛି ଘରକୁ, ଦେଖିବି ଘରେ ଭଞ୍ଜା ଭାଞ୍ଜି ଆଉ ନାନୀ ଭେଣୀଙ୍କ ସହିତ ଟିକେ ମିଟ୍ କରିବି, କଥାବାର୍ତ୍ତା ହେବି, ମौज ମସ୍ତି କରିବି। ସୋ ଏଇଟା ସରପ୍ରାଇଜ୍ ଗିଫ୍ଟଟା ଅଛେ, ସୋ ଦେଖିପାରୁଥିବେ। ସୋ ଏଇଟା ଦେଖିପାରୁଥିବେ, ମୋର ଭଞ୍ଜା ଭାଞ୍ଜିଙ୍କ ଲାଗି ଏଇଟା ଗୋଟେ ଛୋଟ ସ୍ମଲ୍ ସରପ୍ରାଇଜଟେ। ହ୍ୟାଲୋ ଫ୍ରେଣ୍ଡସ୍, ବର୍ତ୍ତମାନ ମୁଁ ଘରେ ପହଞ୍ଚି ଯାଇଛେ, ଦେଖିପାରୁଥିବେ। ତ ଆମର ଜିଜୁ ଘରେ ଆଦେ ବସିଛନ୍। ହ୍ୟାଲୋ। ତ ଦିଦି ଆର୍ ଭଞ୍ଜା ଘରେ ଭିତରେ ଅଛନ୍, ଭାଞ୍ଜି ଘରେ ବି ଭିତରେ ଅଛନ୍, ତ ତାଙ୍କୁ ମିଟ୍ କରଉଛେ, ତ ଆସୁନ୍ ଦେଖମା। ତ ସେ ଟିକେ ଲାଜ କରୁଛନ୍ତି। ପୁଷ୍ପା, ପୁଷ୍ପା। ତ ଏଇ ଗିଫ୍ଟଟା ଧର ଭାଣିଜୀ, ତମର ଲାଗି। ଏ ମୋ ଲାଗି? ଦୁଇ ଜଣଙ୍କ ଲାଗି, ସମସ୍ତଙ୍କ ଲାଗି। ତ ମୋର ଭଞ୍ଜା ଦେଖୁନ୍, ଆରେ ଟିକେ ହିରୋ ବନି ଯାଇଛନ୍, ଟିକେ ବାଲ ବୁଲା କାଟିକିନା। ତ ତାଙ୍କର ଇଣ୍ଟ୍ରୋଡକ୍ସନ ଟିକେ ଦେଇଦିଅ, ତମର ଇଣ୍ଟ୍ରୋଡକ୍ସନ। ମୋର ଇଣ୍ଟ୍ରୋଡକ୍ସନ କାଇଁନା ଦେମି ଯେ? ତ ମୋର ଭଞ୍ଜାକେ ଦେଖୁନ୍, ଆରେ ସେ ତାଙ୍କର ଇଣ୍ଟ୍ରୋଡକ୍ସନ ନିଜେ ଦେବେ। ମୁଇଁ ପିକୁ ଦତ୍ତ ଆର୍ ମୋର୍ ମାମୁର ଚ୍ୟାନେଲ ହଉଛେ କ୍ରିଏଟର ରାହୁଲ। ଏଟାକେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ କରୁନ୍, ଯେନ୍ତି ଇଏ ଟିକେ ପଇସା ପାଇ ପାରବେ, ଧନୀ ହେବେ, ସୌରଭ ଯୋଶୀ। Thank you ଭଞ୍ଜେ। ସୌରଭ ଯୋଶୀ ଲେଖା କମେଇ ପାରବେ। ଆରେ ଦେଖିପାରୁଥିବେ, ଆମର ଦିଦି ଘରେ ବସିଛନ୍। ତ ନାନୀ, ପ୍ରଣାମ କରୁଛେ। ସୋ ଫାଇନାଲି ଫ୍ରେଣ୍ଡସ୍, ଦେଖିପାରୁଥିବେ ଘରେ ପହଞ୍ଚି ଗଲୁ। ସୋ ଭଞ୍ଜା, ତମ ଲାଗି ପିଜ୍ଜା ଆସିଛେ, ସ୍ନାକ୍ସ ଆଇଟମ୍ ଆସିଛେ, ତୁମକେ ଆଜି କେନ୍ତା ଲାଗୁଛେ? ବିଲକୁଲ ଭଲ ନାଇଁ ଲାଗବାର। ମୁଇଁ ପନିର ନାଇଁ କେଁ, ପନିର ଧରି ଯାଇଛେ। ମସରୁମ ପିଜ୍ଜା ଆଣିଥିଲେ ସିନା ହେଇଥିଲା। ଇସ୍, ମୋର ମନେ ନାଇଁ ସିଆଡ଼େ। ତ ପେଟିସ୍ ବି ଆସିଛେ, ମସରୁମ ପେଟିସ୍ ଆସିଛେ, ଆରୁ ରୋଲ ବି ଆସିଛେ, ଦେଖିପାରୁଥିବେ। ରୋଲ, ହଁ। Egg roll. Egg roll ନାଇଁ, ଭେଜ ରୋଲ। ମାନେ ଗୋଟେ ନ୍ୟୁ, ହଁ, ସ୍ପ୍ରିଙ୍ଗ ରୋଲ। ତ ଦେଖିପାରୁଥିବେ, ଆମ ନାନୀ ଘର କଲେ ଶାଢ଼ୀ ଧରିକିନା ଆସିଥିଲି, ତ ସେ ଟିକେ ପକେଇ କରି ଦେଖୁଛନ୍ କେନ୍ତା କାଣା ଲାଗୁଛେ ନା। ତ ସୀମା ଭାଞ୍ଜି, ତମକେ ଆଜି କେନ୍ତି ଖୁସି ଲାଗୁଛେ? ତମର ଲାଗି ତମର ଫେଭରେଟ ପିଜ୍ଜା ଆସିଛେ, ଆରୁ ତା ସାଙ୍ଗରେ ସ୍ନାକ୍ସ ଆଇଟମ୍ ଆସିଛେ, ପେଟିସ୍ ଆସିଛେ, ଆର୍ ସ୍ପ୍ରିଙ୍ଗ ରୋଲ ଆସିଛେ। ତମକେ କେନ୍ତା ଫିଲ୍ ହଉଛେ ଆର୍ କେନ୍ତା ଖୁସି ଲାଗୁଛେ କୁହ? ସରପ୍ରାଇଜଟା କେନ୍ତି ଲାଗଲା ତମକେ? ତ ପିକୁ ଭଞ୍ଜା ଟିକେ ତାଙ୍କର ମନ ଟିକେ ଦୁଃଖ ହେଇଗଲା, କାହିଁକି ନା ମୁଁ ମନେ କରିପାରିଲିନି ଯେ ସେ ପନିର ପିଜ୍ଜା ଖାଆନ୍ତିନି ବୁନା, ତ ମୁଁ ପନିର ପିଜ୍ଜା ଧରିନା ପଳେଇ ଆସିଛି। ବାହାର କରିବୁ, କାଇଁ ଭର୍ତ୍ତି ଦଉଛୁ, ପାଗଳ ହଉଛୁ। ଫାଇନାଲି ଫ୍ରେଣ୍ଡସ୍, ତ ଦେଖିପାରୁଥିବେ ପିଜ୍ଜା ବର୍ତ୍ତମାନ ଅନବକ୍ସିଂ ହେଇଯାଇଛେ। ତ ଭାଞ୍ଜି ଘରେ ଆମର ଅନବକ୍ସିଂ କଲେ। ନାନୀ, ଏଇ ପିଜ୍ଜାଟା କାଟିଆ, ପନିକିଟେ ଧରନା। ସରି ଫ୍ରେଣ୍ଡସ୍, ତ ମୁଁ ଚକୁ କହିବା ଜାଗାରେ ପନିକି କହିଦେଲି, ତ ମାଇଣ୍ଡ କରିବେନି। ତ ଜଲଦି ଜଲଦି ଗୋଟେ ଚକୁଟେ ଧରିକିନା। ସୋ ଫ୍ରେଣ୍ଡସ୍, ଏବେ ଖାଇବା ଲାଗି ଯାଉଛୁ। ସେତିକି ପର୍ଯ୍ୟନ୍ତ ଭିଡ଼ିଓକେ ସ୍କିପ୍ ନାଇଁ କରବେ କେହି, ତ ଭିଡ଼ିଓରେ ଏମିତି ବନି ରହିବେ। ତ ଏବେ ଆମେ ପିଜ୍ଜା ଖାଇମୁ। ତ ମୋର ଭଞ୍ଜା, ଟିକେ ଦେଖିଦିଅ, ଟିକେ ମନ ଦୁଃଖ ନାଇଁ କର, ନେକ୍ସଟ ଟାଇମ୍ ଆସିଲେ ତମ ଲାଗି ମସରୁମ ପିଜ୍ଜା ଆଣବି, ଟିକେ ହସି ଦିଅ ଟିକେ। ତ ଭଞ୍ଜା ଗୁରୁକର ମନ ଦୁଃଖ ହେଇଗଲା ଟିକେ, କାଁ କର୍ମା। ଓ ହ୍ୟାଲୋ ଫ୍ରେଣ୍ଡସ୍, ତ ଆର୍ ଗୋଟେ ଜିନିଷ ଦେଖଉଛି, ଦେଖୁନ୍, ଆମର ଗୋଟେ କ୍ୱାର୍ଟରରେ ଝରକା ଗୋଟେ ଲାଗିଛେ ନ୍ୟୁ। ତ ଆର୍ ଗୋଟେ ଇ ସାଇଡ୍ରେ ଗୋଟେ ଡୋରଟେ ଲାଗିଛେ ନୂଆ, ଦେଖିପାରୁଥିବେ ଆଦେ। ତ ମୁଇଁ ଯାଉଛି ଏବେ ଟିକେ ଟିଫିନ ଖାଇବି, ଭୋକ ଲାଗିଲାଣି। ତ ନେକ୍ସଟ ଭିଡ଼ିଓ ସାଙ୍ଗମାନଙ୍କ ନିକେ ଗଲେ ମିଟ୍ କରିଲେ ଦେଖାମି ଆପଣମାନକେ। Bye bye. ତମେ ଟିକେ କୁହ, ତମକେ ପିଜ୍ଜା କେନ୍ତି ଲାଗଲା ଯେ? ଆଉର୍ ଭେଣୀ, ଆମର କାମ କେନ୍ତି ଚାଲିଛେ, କ୍ରସର କେନ୍ତି ଚାଲିଛେ ଏବେ ଖରା ଲାଗି? ବଢ଼ିଆ ଚାଲିଛେ। ଭଲ ଚାଲିଛେ? ରାତିରେ କାମ ହଉଛେ। ତ କ୍ରସର ଆମର ନାଇଟ୍ କାମ ହଉଛେ, ନାଇଟ୍ ଡ୍ୟୁଟି, ଏବେ ନାଇଟ୍ ସିଫ୍ଟ ଚାଲିଛେ କ୍ରସରରେ। ଲେବର ମାନେ କାଇଁଥି ଲାଗି ନା ଖରା ଲାଗି ଏବେ ଦିନ ବେଳେ କରିପାରୁନାହାନ୍ତି କାମ, ତ ସେଇଥିପାଇଁ ନାଇଟ୍ରେ କାମ ହଉଛି, ନାଇଟ୍ ଡ୍ୟୁଟି ହଉଛି। ତ ଆମର ଭଞ୍ଜା ଗୁରା ଆଦେ ଦେଖୁନ୍। ମତେ କାଁ। ସୋ ଫାଇନାଲି ଫ୍ରେଣ୍ଡସ୍, ତ ଦେଖିପାରୁଥିବେ ଆଜି ସଣ୍ଡେ ଲାଗି ବାଉଁଶୁଣୀ ମାର୍କେଟ ବନ୍ଦ ଅଛେ, କିନ୍ତୁ ଗୋଟେ ଦୁକାନ ଖୁଲା ଅଛେ। ତ ତ ସେଇଟା ମୁଁ ଦୋକାନ ଭିତରକୁ ପ୍ରବେଶ କରିନା ଦେଖଉଛେ। ତ ଦେଖିପାରୁଥିବେ, ଆଦେ କମଲ ପାର୍ଟନର, ଟିକେ ହାଇ କରିଦିଅ ପାର୍ଟନର। ସେ ଦେଖିପାରୁଥିବେ, ମୋର୍ ସାର୍ଟ ପିନ୍ଧିନା ସେ ଦାଦାଗିରି କରୁଛନ୍। ହଁ, ତମକେ କାଣା କହେମି ହୋ ପାର୍ଟନର, କିଛି ନାଇଁ କହିପାରେ। ଭିଡିଓ ଯେହେତୁ ଭ୍ଲଗ ସୁଟ୍ କରୁଛେ, କିଛି କହି ନାଇଁ ପାରେ। ତ ସେ ସାଇଡ୍ ରେ ପ୍ରଶାନ୍ତ ପାର୍ଟନର ଅଛନ୍, ଟିକେ ପାର୍ଟନର ଟିକେ ହାଇ କରିଦିଅ। ତ ପାର୍ଟନର, ତମେ ଆର୍ କିଛି କହେବ କେଁ? ଟିକେ କହିଦିଅ, ଟିକେ ତମର ଇଣ୍ଟ୍ରୋଡ୍ୟୁସ ଦେଇଦିଅ। ତମର ମୁହଁଟା ଯାତେ ଟିକେ ମହାନଦୀରୁ ଟିକେ ଧୋଇକିନା ଆସବ ପାର୍ଟନର। ସୋ ସେଇ ସାର୍ଟଟା ମୁଁ ଗିଫ୍ଟ କରିପାରିବିନି, କାହିଁକି ନା ସେଇଟା ମତେ ଜଣେ ପର୍ସନାଲ ଗିଫ୍ଟ କରିଛନ୍, ତ ସେଇଥିପାଇଁ ମୁଁ ଗିଫ୍ଟ କରିପାରିବିନି। ମତେ ତ ମସ୍ତ ଫିଟିଂ ହଉଛି ୟାର, ତମକୁ ତ ବହୁତ। ଆମର କମଲ ପାର୍ଟନର ଗୁରେ କିଛି କହିବେ, ତାଙ୍କ ଇଣ୍ଟ୍ରୋଡକ୍ସନ ଦେବେ। ତ ଦେଖୁନ୍, ଟିକେ କାମ କରି କରି ଟିକେ ଆଜି ତ ବହୁତ ମୌସମ ବହୁତ ଗରମି ଅଛେ, ତ ମୋର ସାଙ୍ଗେ କହୁଛେ ସାର୍ଟଟା ଗିଫ୍ଟ। ତ ଫ୍ରେଣ୍ଡସ୍, ମୁଇଁ ତ ଏବେ ବର୍ତ୍ତମାନ ଯେହେତୁ ଭ୍ଲଗ ସୁଟ୍ କରୁଛେ, ତ ତାଙ୍କୁ କିଛି କହି ନା ପାରେ କି ସୁଟ୍ ବି ମାରି ନା ପାରେ। ସୋ ପଛରେ ତାଙ୍କୁ ବାଜିବ ଟିକେ ଗୁଳା ଆଉ। ସୋ କମେଣ୍ଟ କର, କମେଣ୍ଟ କର, ସମସ୍ତେ କମେଣ୍ଟ କର, ହେଲା। ବିଜି ଅଛନ୍ ସେ ତାଙ୍କର କାମରେ। ଓ ମାଇ ଗଡ୍। କମେଣ୍ଟ କର। ତ ଭିଡିଓ କେ ଏଇନେ ଷ୍ଟପ୍ କରୁଛେ, ବର୍ତ୍ତମାନ ରାତିରେ ଦେଖା ହବା। ବାଏ। Bye bye. ତ ହ୍ୟାଲୋ ଗାଇସ୍, ତ ଏବେ ଦେଖିପାରୁଥିବେ ବର୍ତ୍ତମାନ ଟାଇମ୍ 10ଟା ଏବଭ୍ ହେଇଗଲାଣି। ସୋ ଆମେ ଖାଇସାରିଲୁଣି ଏବେ। ତ ଭଞ୍ଜା ଘରେ ବି ଆଦେ ଦେଖିପାରୁଥିବେ, ତ ଟିକେ ଦୁଃଖ ଲାଗୁଛେ ଯେ ଏଥିଲାଗି ଭଞ୍ଜା ଘରେ ଆର୍ 2 ଦିନ 3 ଦିନ ବାଦ ପଲାବେ ଘରୁ ସମର କୋର୍ସ କରି। ତ ନାଇଁ ରୁହନ୍ ଟିକେ। ତ ଭଞ୍ଜାଙ୍କୁ ପଚାରିବି ଯେ ତାଙ୍କୁ ଘର ଛାଡ଼ିକିନା ଯିବେ, ତାଙ୍କର ଫିଲିଙ୍ଗସଟା କ'ଣ କେମିତି ରହିବ, ଯେହେତୁ ସେ ବାହାରେ ରହିନାହାନ୍ତି କେବେ, ତ ସେ କେମିତି ତାଙ୍କୁ ଲାଗିବ ଟିକେ ବାହାରେ ରହିଲେ, ଟିକେ ତାଙ୍କର ଫିଲିଙ୍ଗସଟା କ'ଣ ମୁଁ ଟିକେ ପଚାରିକିନା ବୁଝିବି। ତ ଭଞ୍ଜା, ଟିକେ କୁହ ତମର ଫିଲିଙ୍ଗସଟା କାଣା ଯେ, ତ ସମର କୋର୍ସ କରିଯିବ, କେମିତି କ'ଣ ଏକ୍ସାଇଟେଡ୍ ଅଛ? ଘର ଛାଡ଼ିନା ଯିବ, ବାପା ମାଙ୍କୁ ଛାଡ଼ିକିନା ଯିବ, ତ ତମକୁ କେମିତି କ'ଣ ଫିଲ୍ ହଉଛି ଟିକେ କୁହ। ମୁଇଁ ତ ଫାର୍ଷ୍ଟ ଟାଇମ୍ ଯିବି, ଏଇଟା ମୋର ଫାର୍ଷ୍ଟ ଏକ୍ସପିରିଏନ୍ସ। ଆର୍ ଟିକେ ଏକ୍ସାଇଟେଡ୍ ଲାଗୁଛେ, ଯେହେତୁ ମୋର ସାଙ୍ଗମାନେ ଯିବେ, ଚାରି ଜଣ ସାଙ୍ଗ ଆମେ ମିଶିକିରି ଗୁଟେ କ୍ୱାର୍ଟରରେ ରହିମୁ। ତ ପଢ଼ବା ଲାଗି ତ ବାହାରେ ରହିବାକେ ହିଁ ପଡ଼ବା। ଆଉ ଦୁଃଖ ନାଇଁ ଲାଗବା? ଦୁଃଖ ତ ଲାଗବା ହିଁ। ଯେହେତୁ ମମି ଡାଡିକେ ଛାଡ଼ିକିନା ଯାଉଛ, ମମି ଡାଡି, ମାମୁଁ, ଦିଦିଙ୍କୁ ଛାଡ଼ିକିନା ଯାଉଛ। ମାମୁଁକେ ମିସ୍ ନାଇଁ କରେ। କଣ ପାଇଁ? ଆମେ କଣ ଏତେ ଖରାପ? ମିସ୍ ନାଇଁ କରେ। ମୁଁ କଣ ଏତେ ଖରାପ? ମୋର ମୋବାଇଲକେ ବେଶୀ ମିସ୍ କରିବି। ସୋ ହ୍ୟାଲୋ ଫ୍ରେଣ୍ଡସ୍, ତ ମୋ ଭଣଜା ତ ଯାହା କହିବା କଥା ସେ କହିଦେଲେ ତାଙ୍କ ବାବଦରେ, ସେ କାହାକୁ ମିସ୍ କରିବେ, କାହାକୁ ମିସ୍ କରିବେନି। ତାଙ୍କୁ ତାଙ୍କ ଏକ୍ସପିରିଏନ୍ସ ସେ କହିଦେଲେ, କେମିତି କ'ଣ ବାହାରେ ରହିଲେ ତାଙ୍କୁ କେମିତି ଫିଲ୍ ହବ। ତ ମୋର୍ ଭାଞ୍ଜି ଗୁରେ ଆସୁଛନ୍, ତ ୱେଟିଂରେ ଟିକେ ରହୁଛେ, ମୋ ଭାଞ୍ଜି ଆସିଲେ କ'ଣ କହିବେ ଦେଖିବା। ସୋ ହ୍ୟାଲୋ ଫ୍ରେଣ୍ଡସ୍, ଦେଖିପାରୁଥିବେ ମୋର୍ ଭାଞ୍ଜି ଗୁରେ ପଲେଇ ଆଇଲେନ, ମୋର୍ କ୍ୟୁଟ୍ ଭାଞ୍ଜି, ଗେଲୁ ଭାଞ୍ଜି। ତ ଭାଞ୍ଜି, ତମର ଏକ୍ସପିରିଏନ୍ସ ଟିକେ କୁହ, କାଲି ତମେ ବି ଘର ଛାଡ଼ିକିନା ସୋନପୁର ପଲାବ, ହଷ୍ଟେଲରେ ରହିବ, କେମିତି ଲାଗବା ତମକେ? ତମ ଫିଲିଙ୍ଗସଟା ଟିକେ ବତା ଟିକେ। ଦେଖିପାରୁଥିବେ ମୋର୍ ଭାଞ୍ଜି ମନ ଦୁଃଖ କରୁଛନ୍, ତ ମନ ଦୁଃଖ ନାଇଁ କର ଭାଞ୍ଜି। ଦେଖ, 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 ହାଡ଼େ ଦେଖ। ମନ ଦୁଃଖ ନାଇଁ କର। ତ ଟିକେ ତମର ଫିଲିଙ୍ଗସ ଟିକେ ସେୟାର କର ଫ୍ରେଣ୍ଡସ୍ ମାନଙ୍କ ସାଙ୍ଗରେ, କୁହ ଟିକେ ତମକେ କେନ୍ତା କାଲି ଲାଗବା ଟିକେ ପଲାଲେ ସୋନପୁର ଟିକେ। ଭଲ ନାଇଁ ଲାଗେ। ଭଲ୍ ସେ କହ। ଭଲ ନାଇଁ ଲାଗେ। ସୋ ସେ କହୁଛନ୍ତି ଯେ ଭଲ ନାଇଁ ଲାଗେ। ସେ କହୁଛନ୍ତି ଯେ ମା କଥା ମନେ ପଡବା, ଆମ ହଷ୍ଟେଲ ପଲାବା ଆମେ ଦୁଇ ଭାଇ। ହଁ, ସତେ ନା କଣ? ସେ କହୁଛନ୍ତି ଯେ ବହୁତ ମିସ୍ କରିବେ ସେ, ମମି ଡାଡିଙ୍କୁ ବହୁତ ମିସ୍ କରିବେ ଆଉ ତାଙ୍କ ଭାଇକୁ ମିସ୍ କରିବେ। ହଁ, ମା ବାପାଙ୍କୁ ମିସ୍ କରିବେ ଆଉ ତାଙ୍କ ଭାଇକୁ ବି ମିସ୍ କରିବେ। ଆଉ କାହାକୁ ମିସ୍ କରିବେନି? ଆଉ କାହାକୁ ମିସ୍ କରିବେନି? ସତ କହୁଛ? ଆଚ୍ଛା, ସେ ମତେ ବି ମିସ୍ କରିବେ। ତ ଫ୍ରେଣ୍ଡସ୍, ଆଜିର ଭିଡିଓକେ ଇନେ ଏଣ୍ଡ କରୁଛେ, ଟାଇମ୍ ଏବଭ ହେଇଗଲାଣି। ସୋ ଫ୍ରେଣ୍ଡସ୍, ଆର୍ କିଛି କହି ନା ପାରେ, ଭିଡିଓକେ ଇନେ ଏଣ୍ଡ କରୁଛେ। ସୋ ମୋର୍ ଚ୍ୟାନେଲ କ୍ରିଏଟର ରାହୁଲକେ ସବସ୍କ୍ରାଇବ କରବା ଲାଗି କେହି ବି ନାଇଁ ଭୁଲବେ। ଆର୍ ବାକିଟା ମୋର୍ ଭାଞ୍ଜି କହିବେ। ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ କରନ୍ତୁ। ତ ମୋର୍ ଭଞ୍ଜା ବି କହିଦିଅ ଟିକେ କାଣା। ଅନ୍ କରନ୍ତୁ। ତମେ ଟିକେ କହିଦିଅ। मिलते हैं नेक्स्ट वीडियो पर, bye. Bye bye. Bye bye. See you. Take care. Bye bye friends. See you. Take care. Love you all.